ခမ်းနီအကို နီရပ်ဒုံ ကူကာလဲ့ထွာ လိုပ်မာရောတခါ။ ဆွေနွေဝင်ꩻ ထေရန်တွမ်ႏ ခမ်းမပွယ်ꩻခမ်းချင်ꩻချင်ꩻ ဌာပနာသော့ကျောင်ꩻတန်လဲ့အောင် ထီအုံထီနောင် တဖူꩻချော်လဲ့ပါ။ တကောင်လုံးငါ ဖြာꩻစေႏတီꩻ တလဲင်ႏချင်ꩻသွူငီꩻ ဒင်ႏထီဖေႏကထီ။ လိတ်နေင်ႏလောမ်ꩻ ဖေႏကဖျော်လွေꩻတွိုႏ နေင်ႏလာခါဟဝ်သွူတမွူးနီꩻ ဖေႏလဝ်းဟွိုန်ဗော့ညာဖူးဝေးပေါ။ ဗုဒ္ဓဘာသာယို အနထျꩻကီ ထုံႏစဲဉ်ႏနဝ်ꩻ သင်္ဃာလိယိုယာ စေတနာဗွာချေအာနင်ꩻ အပွယ်ꩻတကာႏသီးစွိုꩻအာ။ သန်သဲသီးကွီဖါတတွိုႏ မူခိုသတ်တစီရွဉ်ဗီဝင်ꩻရောင်ꩻညီꩻ စီꩻစွဲꩻရေင်ꩻထုံႏတဲင် ကလူႏဗာႏဒါနအမျိုꩻမျိုꩻ ကုသိုလ်အမျိုꩻမျိုꩻ ငဝ်းငွေပချိုလင်ꩻကာႏ စော်လာ အောင်ႏညင်ႏခန်ꩻ မင်္ဂလာဖေႏပါ သွံလဲင်ႏဗွေႏသွူဝင်ꩻ သာဓုနော်။ ငိုင်ဟန်ႏနီယိုခါ ရဲဉ်ႏထင်ꩻသွူ ပဒေသာမွိုးပါ တပစ်သင်္ကန်ꩻ စုံလင်ꩻဟောမ်တဒါႏဩ။ သျင်ꩻမွိုးသျင်ꩻဖါ ပုရိသပခိုမောင်ꩻဗွာ ထီႏဗာႏသွူပယုမဲငါ တပဲငါမွေးမွဲနော် သျင်ꩻလောင်ꩻ ပရိသတ်အများသီး ပအံႏဖြာꩻစွုမ်ႏရောင်ꩻ သျင်ꩻလောင်ꩻတပဲစွိုꩻသာယံ ဖဲထွာမွေးတရေငါစွုမ်ႏဖြာꩻ စဝ်းမွူးနင်ꩻစွိုꩻသာယံ ဖဲထွာမွေးတရေငါစွုမ်ႏဖြာꩻ မူႏနမ်းတွမ်ႏခိုဗင် လုဲင်ꩻဒုံဖြာꩻတွမ်ႏဖြာꩻ ငဝ်းယွဲခြဲင်ꩻနယ်ဖေႏ အဆင်ယိုယံကပြေ မော့ခွဲသဲင်ဗာႏပွယ်ꩻတွင်ꩻနယ်လဲင်ႏခါ။ ခြဲင်ꩻငါသကိုပေႏ ဖါဗာႏချာပွယ်ꩻဝဲင်ꩻမင်းလဲင်ႏသွူ။ အဝ်ႏမꩻနော်လူလန် လူမꩻနော်အဝ်ႏလန်နေင်ႏ အဝ်ႏမꩻလူ လူမꩻအဝ်ႏလန်နော်။ အဝ်ႏမꩻနော်လူလန် လူမꩻနော်အဝ်ႏလန်နေင်ႏ အဝ်ႏမꩻလူ လူမꩻအဝ်ႏလန်နော်။ ဗုဒ္ဓဘာသာယို အနထျꩻကီ ထုံႏစဲဉ်ႏနဝ်ꩻ သင်္ဃာလိယိုယာ စေတနာဗွာချေအာနင်ꩻ အပွယ်ꩻတကာႏသီးစွိုꩻအာ။ သန်သဲသီးကွီဖါတတွိုႏ မူခိုသတ်တစီရွဉ်ဗီဝင်ꩻရောင်ꩻညီꩻ စီꩻစွဲꩻရေင်ꩻထုံႏတဲင် ကလူႏဗာႏဒါနအမျိုꩻမျိုꩻ ကုသိုလ်အမျိုꩻမျိုꩻ ငဝ်းငွေပချိုလင်ꩻကာႏ စော်လာ အောင်ႏညင်ႏခန်ꩻ မင်္ဂလာဖေႏပါ သွံလဲင်ႏဗွေႏသွူဝင်ꩻ သာဓုနော်။ ငိုင်ဟန်ႏနီယိုခါ ရဲဉ်ႏထင်ꩻသွူ ပဒေသာမွိုးပါ တပစ်သင်္ကန်ꩻ စုံလင်ꩻဟောမ်တဒါႏဩ။ သျင်ꩻမွိုးသျင်ꩻဖါ ပုရိသပခိုမောင်ꩻဗွာ ထီႏဗာႏသွူပယုမဲငါ တပဲငါမွေးမွဲနော် သျင်ꩻလောင်ꩻ ပရိသတ်အများသီး ပအံႏဖြာꩻစွုမ်ႏရောင်ꩻ သျင်ꩻလောင်ꩻတပဲစွိုꩻသာယံ ဖဲထွာမွေးတရေငါစွုမ်ႏဖြာꩻ စဝ်းမွူးနင်ꩻစွိုꩻသာယံ ဖဲထွာမွေးတရေငါစွုမ်ႏဖြာꩻ မူႏနမ်းတွမ်ႏခိုဗင် လုဲင်ꩻဒုံဖြာꩻတွမ်ႏဖြာꩻ ငဝ်းယွဲခြဲင်ꩻနယ်ဖေႏ အဆင်ယိုယံကပြေ မော့ခွဲသဲင်ဗာႏပွယ်ꩻတွင်ꩻနယ်လဲင်ႏခါ။ ခြဲင်ꩻငါသကိုပေႏ ဖါဗာႏချာပွယ်ꩻဝဲင်ꩻမင်းလဲင်ႏသွူ။ အဝ်ႏမꩻနော်လူလန် လူမꩻနော်အဝ်ႏလန်နေင်ႏ အဝ်ႏမꩻလူ လူမꩻအဝ်ႏလန်နော်။ အဝ်ႏမꩻနော်လူလန် လူမꩻနော်အဝ်ႏလန်နေင်ႏ အဝ်ႏမꩻလူ လူမꩻအဝ်ႏလန်နော်။ အဝ်ႏမꩻနော်လူလန် လူမꩻနော်အဝ်ႏလန်နေင်ႏ အဝ်ႏမꩻလူ လူမꩻအဝ်ႏလန်နော်။ အဝ်ႏမꩻနော်လူလန် လူမꩻနော်အဝ်ႏလန်နေင်ႏ အဝ်ႏမꩻလူ